बहकी सभी जुबा है, हम हैं हजारों में, अब की कमी जरा है हर चीज। हेलो फ्रेंड्स, नमस्कार, जय जगन्नाथ, जय मां समलई। तो मोस्ट वेलकम टू माय न्यू ब्लॉग। ସମସ୍ତେ ସୁବିଧାରେ ଯିବା ଆସବାର୍ ଲାଗି କହୁଛେ। ଆଉ ଯେତେବେଳେ ବି ରାତି ବିତି ଆପଣମାନେ ଯାଉଛନ୍ ଆସୁଛନ୍, ତ ରାସ୍ତାରେ ଧ୍ୟାନ ଦେଇକି ଯିବେ, ତ ପଡ଼ିଗଲେ ବହୁତ ଅସୁବିଧା। ଆଉ ଏ ରାସ୍ତା ପ୍ରତି ସରକାର ବି ଯଦି ଟିକେ ଧ୍ୟାନ ଦେତେ ତ ଆର୍ ଟିକେ ଭଲ ହେତା। ଏ ରାସ୍ତାରେ ପାଖାପାଖି ଦୁଇଟା ୱାର୍ଡ଼ର ଦୁଇଟା ତିନିଟା ୱାର୍ଡ଼ର ଲୋକ ଯିବାର ଆସବାର କରୁଛନ୍। କାହିଁଥିଲେ ବେଲେ ରାତି ବିତି ସବୁ ଇଫାଲରେ ବି ଗୋଟେ ଡକ୍ଟର ରହୁଛନ୍, ଯେନ୍ଟାକି ତାଲପଦରରେ କହୁଛନ୍। ସମସ୍ତଙ୍କର ଲୋକମାନଙ୍କର ସେ ଜାଗାରେ ବି ନିର୍ଭର ରହୁଛି। ତ ୟା ନୁହେଁ କି ଯେ ମୁଇଁ ବ୍ଲଗ୍ ବନଉଛେ, ତ ବ୍ଲଗ୍ ନେ ମୁଇଁ ରାସ୍ତା ବି ଦେଖଉଛେ। ତ ଏଇ ରାସ୍ତାର ହାଲତ
तो यहाँ है मोर गाँटाए आपण मैंने देखिपे साइड रे गोटे नाम घर अच्छे तो मुझे जेनटा कहती देखिपे आपण मैंने चार सैड चाष ही चाष आर किसान है मोर काम तो मुझे जेनटा देखाली आपण मैंने ध्यान देवे सेयार करेंगे प्लीज सब्सक्राइब करेंगे रास्ताटा केन्दा है केन्दा बनीजे आर कैब के बनवाजे तो थैंक यू नेक्स्ट वीडियो में फिर मिलमा।